ມາເຈີຄູໂບຕ້າພີ່ນ້ອງເອີຍ. ດຽວເຮົາຈະແລ່ນຕາມຫຼັງລອງເບິ່ງກ່ອນ ແລ່ນຕາມຫຼັງເພິ່ນກ່ອນ ເພິ່ນຊິໄປໄຖນາຜູ້ໃດນໍນີ້. ພໍ່ຕູນນີ້ຄືຊິແມ່ນເຈົ້າຂອງນາ ເຫັນແລ່ນຕາມຫຼັງກັນ. ດຽວແປັບໜຶ່ງພີ່ນ້ອງ ດຽວເຮົາຈະນຳໄປເບິ່ງກ່ອນວ່າເປັນລົດລຸ້ນໃດ. ພໍດີແລ່ນມາຕາມຮ່ອມນານີ້ ມາເຈີເພິ່ນ. ໂອ້ ຄືວ່າຄັນໃຫຍ່ແທ້ລະ. ໂອ້ ລຸ້ນນີ້ ອາຢະ ເອົາ ເຮົາຕິດຕາມເບິ່ງນຳກັນພີ່ນ້ອງ. ກັບປ້າວີທີ່ແດນລາວຄືເກົ່າມື້ນີ້. ມາເບິ່ງລົດໄຖເບິ່ງກ່ອນ ວ່າຈະເປັນລຸ້ນໃດ ເພິ່ນຊິລົງນາຜູ້ໃດ. ເພິ່ນກໍຍັງບໍ່ແນ່ໃຈວ່າເຈົ້າຂອງນາກັບລົດໄຖບໍ່ທັນໄດ້ຮູ້ຈັກກັນເດ້ນີ້. ເຫັນຈອດຖາມຢູ່ເມື່ອກີ້ນີ້ ຊີ້ບອກໄປທາງໜ້າພຸ້ນວ່າ. ໂອ້ ສະແດງວ່າໄຖນາແຖວນີ້ມັ້ງ ຢູ່ລຸ່ມນີ້. ໂອ້ ຄືວ່າຫຍ້າຫຼາຍແທ້ ມີແຕ່ຕົ້ນຜື ຕົ້ນນັ້ນ ອັນນັ້ນນະ ຕົ້ນເກາະ ຕົ້ນຜື. ເອົ້າ ມາທາງນີ້ຫວາ ໄປ ຍ່າງລົງໄປກັບພັນນານນີ້ເລີຍ. ດຽວໄປເບິ່ງໃກ້ໆກ່ອນພີ່ນ້ອງ ຍັງຫຼຽວບໍ່ທັນເຫັນ. ອັນພໍ່ຕູ້ກໍບໍ່ມາບອກໄດ້ຫັ້ນ ເກືອບເລີຍຫັ້ນນະ. ອັນລົດໄຖເພິ່ນກຳລັງຊິວາງໄຖລົງ ເພິ່ນວ່າໄຮ່ນີ້ບໍ່ແມ່ນວ່າຊັ້ນເດ້. ຕົວະ ນາເຈົ້າໂຕໃດ ມາບອກເພິ່ນແມ້. ອາຢະ ເກືອບຊົ່ວໂມງ ລົດໄຖເພິ່ນໄຖຜິດນາ. ໂອ້ ເອົ້າ ນາທາງຂ້າງນີ້ກໍຍັງ ອັນ ກຳລັງມານພີ່ນ້ອງ. ເອົ້າ ນາແຊງໂຕນີ້ນະ ເພາະວ່າຊ່ວງນີ້ກໍຢູ່ໃນຊ່ວງລະຫວ່າງກາງເດືອນ 5 ພີ່ນ້ອງ ປີ 2025 ເພາະວ່າກໍຍັງບໍ່ທັນໄດ້ຜ່ານພົ້ນລະດູນາປັງເນາະ. ບາງຄົນກໍແລ້ວໄປແລ້ວ ແຕ່ວ່າເຈົ້ານີ້ຄືວ່າບໍ່ທັນແລ້ວປານນີ້ ກຳລັງຖອກ. ໄປ ດຽວເຮົານຳໄປເບິ່ງຄູໂບຕ້າພຸ້ນອີກເທື່ອໜຶ່ງ. ພີ້ ເຈົ້າຂອງນາເພິ່ນຍັງຍ່າງຢູ່ພີ້ ລົດໄຖຫັ້ນເພິ່ນໄປລົງທາງນັ້ນລະ. ເຈົ້າຂອງນາຍ່າງບໍ່ທັນລົດໄຖ ຄືຊິແມ່ນໄຮ່ນີ້ແທ້ແຫຼະ ເພາະວ່າເປັນໄຮ່ດຽວເດ້ ເຫັນຊີ້ມາທາງພີ້ ລົດໄຖຫັ້ນວາງໄຖແລ້ວເດ້. ດຽວເຮົາລໍໃຫ້ເພິ່ນແລ່ນມາໃກ້ໆທາງດ້ານນີ້ກ່ອນ ແລ້ວຈະເບິ່ງອີກວ່າເປັນລົດລຸ້ນໃດ ແລ້ວກະຈະຖາມລາຄາອີກສຳລັບລົດຄັນນີ້. ເອົາ ກຳລັງເຈລະຈາກັນລະຫວ່າງໂຊເຟີກັບເຈົ້າຂອງນາ. ໂອ້ ເບິ່ງລົດກັບພີ່ນ້ອງ ຄືວ່າຄັນໃຫຍ່ແທ້ພີ່ນ້ອງ ຄັນນີ້ນະ ລົດອັນນີ້ນະ M7508 ພີ່ນ້ອງ. ໄອ້ຢະ 7508 ຍັງໃໝ່ຢູ່ ຟັງສຽງນິ້ມເລີຍ. ພຸ້ນນະ ເບິ່ງຕີນໜ້າພີ່ນ້ອງເອີຍ. ໃຫຍ່ແທ້ ໃຫຍ່ແທ້ລຸ້ນນີ້ນະ ສຳລັບ M75 ສ່ວນໄຖນີ້ກະເກັດຜ່ານພີ່ນ້ອງເອີຍ ໄຖເກັດ. ໂອ້ ໃບບັກໃຫຍ່ ເບິ່ງໄຖເພິ່ນນະ. ເອົາ ເບິ່ງລີລາການໄຖຂອງເພິ່ນອີກເທື່ອໜຶ່ງພີ່ນ້ອງເອີຍ ເພິ່ນຈະເຮັດລັກສະນະໃດ ຈະເກັບມຸມກ່ອນບໍ່ ຫຼືຈັ່ງໃດ? ປານຍັກປານຊ້າງແທ້. ຖອຍແທງ ຖອຍແທງມຸມກ່ອນເລີຍ ແທງກະແທງກາງມຸມເປະເລີຍ. ມາ ວາງລົງອີກບາດທີສອງ ໄປ ເປັນຈັ່ງໃດບາດນີ້? ຍັງອີກເນາະ. ສະແດງວ່າເກັບຕົວໃດ? ເກັບຕົວນັ້ນອີກ. ອ້າວ ສາມເທື່ອ ຖອຍມາອີກ. ເອົາຈັ່ງໃດ? ເກັບແກນນີ້ອີກ ເກັບອີກ ກໍຍັງບໍ່ລ່ອນຢູ່ ຍັງເຫັນດອນນ້ອຍໆຢູ່. ເອົາ ມາ ຫຼັງຈາກນັ້ນກໍຖອຍມາອີກ. ໂອ້ ໃຫຍ່ແທ້ ລົດຄັນນີ້ຍັງໃໝ່ຢູ່ອະ. ຄັກເວີຍ ຄັກເວີຍ. ອັນດັບແລກວາງຄັນນາກ່ອນເລີຍພີ່ນ້ອງ ຊ້ອນຄັນກ່ອນເລີຍ. ດຽວເຮົາຍ່າງນຳເບິ່ງຝີໄມ້ລາຍມືອີກເທື່ອໜຶ່ງ ສຳລັບ M75 ນີ້. ແລ້ວຈັກໜ້ອຍຈັ່ງຊິສອບຖາມເລື່ອງລາຄາການໄຖຂອງເພິ່ນ ວ່າຈຸດນີ້ຈະລາຄາດຽວກັນບໍ່. ສ່ວນຈຸດນີ້ກໍຄອງ 10 ຄືກັນພີ່ນ້ອງ ເຂດນາທົ່ງຫາບ ຄອງ 10 ເນາະ. ໄປ ເອີຍ ໂອ້ ຄັກແທ້. ພຸ້ນນະ ເບິ່ງແມ ໃບໄຖໃບບັກໃຫຍ່ ສຳລັບໄຖເກັດລຸ້ນນີ້ນະພີ່ນ້ອງເອີຍ ບິກໆເລີຍລຸ້ນນີ້ນະ. ໄອ້ຢະ ເອີຍ ມີໝື່ນຄືກັນໂວ້ຍ. ສົມກັບໂຕພີ່ນ້ອງ ໄຖເກັດກັບລົດຄັນໃຫຍ່ນີ້. ຖອຍ ຖອຍຈັ່ງໃດ? ເບິ່ງກ່ອນວ່າເພິ່ນຈະຕັ້ງລຳແນວໃດ ຈະມາເກັບມຸມບໍ່ ຫຼືຈັ່ງໃດ? ສຳລັບເຈົ້ານີ້ເນາະ ເຕັກນິກແຕ່ລະຄົນອາດຈະບໍ່ຄືກັນ ເບິ່ງຫຼາຍຄົນຫຼາຍຄັນກໍຫຼາຍເຕັກນິກພີ່ນ້ອງເອີຍ. ເອີຍ ມາ ຖອຍ ວາງ ແທງມຸມ ແທງກະແທງ ອາດຈະບໍ່ໄດ້ສາກກັບຄັນນາປານໃດ. ອູດ ດິນຄືຊິໂລມເດີພີ່ນ້ອງ. ມາ ຖອຍ ຖອຍ ວາງ ຈຶ່ກ ປາດໄດ້ສອງ ໄປ ໄປຫຼືບໍ່ໄປ ໝື່ນ ເອີຍ ບໍ່ມີຢ້ານສ່ຳນີ້ນະ ເບິ່ງໂຕລົດກໍຮູ້ ໃຫຍ່ແທ້ໃຫຍ່ວ່າ. ຖອຍມາອີກ ຕໍ່ໄປ ສອງບາດຜ່ານໄປ ແສງແທງອີກບາດໜຶ່ງ ຕຶກ ວາງລົງ ໄປ ແທງສາມບາດແລ້ວກໍໄປອີກ. ເອົາ ໄປຫຼືບໍ່ໄປ ໄດ້ຍົກໄຖຊ່ອຍວະ ຈັ່ງຄ່ອຍໄປໄດ້. ເອີຍ ມາ ອູ້ຍ ເບິ່ງພີ່ນ້ອງເອີຍ ມັນໂຕໃຫຍ່ໂພດ ດິນຈົນຈົມເປດໄປໝົດເວີຍ. ເອີຍ ເອົາ ຖອຍ ສົງໄສຈະຊ້ອນຄັນອອກໄປເລີຍສຳລັບຮອບນີ້. ຕຶກ ວາງລົງ ໄປບາດນີ້. ໂອ້ຍ ພໍດີນ້ຳເອົາເຈາະແອະແຈະຄືກັນ ສຳລັບນາໄຮ່ນີ້ກໍໄດ້ພີ່ນ້ອງເອີຍ. ເອີຍ ວາງລົງຫຼາຍກໍວາງບໍ່ໄດ້ ລົດບໍ່ໄປເດ້ ໄດ້ຍົກໄປນຳ. ໂອ້ຍ ຄັນໃຫຍ່ ເບິ່ງຮອຍຕີນພີ່ນ້ອງເອີຍ ຈົນເຫຼື້ອມເມົາໆວະ ຮອຍຕີນລົດອະ ຄວາມມັນຟຣີໄປຈົນລ່ອນໄປເລີຍນະ. ເອີຍ ໝື່ນ ໝື່ນ ໄອ້ຢະ ກະເທີນເນາະ ດິນກະເທີນນີ້ໝື່ນ ໄປບໍ່ໄດ້. ເອີຍ ລອດຫຼືບໍ່ລອດ ສຳລັບຮອບນີ້. ໂອ້ ເບິ່ງທາງເປັນຮ່ອງເລີຍ ແຄມຄັນນາ. ໂອ້ຍ ບໍ່ໄປແທ້ໆ ພີ່ນ້ອງເອີຍ. ເອີຍ ວາງບໍ່ໄດ້ ໄຖນີ້ວາງບໍ່ໄດ້ ຊິບໍ່ໄດ້ແລ່ນໃຫ້ມັນເປັນຮ່ອງກ່ອນ ແລ້ວກໍຈັ່ງອັນ ຖອຍຫຼັງ ອັນ ເອົາໜ້າໃໝ່ບໍ ຫຼືຈັ່ງໃດ? ດຽວເຮົາຫຼົບກ່ອນວ່າເພິ່ນຊິຖອຍລັກສະນະໃດ ເພິ່ນຊິເຮັດຄືເຮົາເວົ້ານີ້ບໍ? ເອີຍ ເອົາ ແມ່ນອີ່ຫຼີ ແລ່ນເປັນຮ່ອງກ່ອນ ແລ້ວກໍຈັ່ງວາງໄຖລົງ. ໄປ ໄປບາດນີ້ ວາງລົງ ວາງ ຍົກ ຍົກ ວາງ ຍົກ ວາງ ຢູ່ພໍປານນັ້ນແຫຼ້ວ ຈັ່ງຊິໄປໄດ້. ເອົາ ມາ ຖອຍ ວາງ ແລ່ນໃຫ້ມັນເປັນຮ່ອງຕີນຊະກ່ອນ. ເອົາ ເອົາ ເອີຍ ໂອ້ ບໍ່ແມ່ນງ່າຍພີ່ນ້ອງເອີຍ ນາກະເທີນນະ ນາພໍເປັນຕົມນີ້ນະ. ເອີຍ ເອີຍ ເອົາ ໂອ້ຍ ຖ້ວມຫົວລິບອະພີ່ນ້ອງ ເຮົາຢືນເຂົ້າໄປ ຢືນໃກ້ໆ ລຸ້ນນີ້ນະ ສະເພາະຕີນມັນນະ ຖ້ວມຫົວລິບເລີຍ. ເອົາ ເຮັດຈັ່ງໃດ? ຖອຍ ຖອຍແທງມຸມ ຖອຍແທງມຸມ ຕຶກ ວາງ ໄປອີກ ໄປ ໝື່ນຫຼືບໍ່ໝື່ນ ໄປຫຼືບໍ່ໄປ? ໂອ້ ສຸດຍອດ ສຸດຍອດ. ເອົາ ຖອຍມາອີກ ວາງອີກ ເກັບມຸມກ່ອນ. ອັນດັບແລກ ສະໄຕຂອງເຈົ້ານີ້ລະແມ່ນວາງມຸມ ແທງມຸມກ່ອນ. ໄປ ເຮັດຈັ່ງໃດ? ແທງອີກຫຼືບໍ່ແທງ? ມາ ຖອຍມາ. ເອີຍ ບິກໆ ນີ້ ເອີຍ ຄັກແທ້ບາດນີ້ ສົງໄສອາດຈະຊ້ອນຄັນອອກໄປເລີຍ. ແມ່ນແທ້ ວາງໃສ່ມຸມພໍດີປັບ. ໄປ ໄປບາດນີ້ ໄປໄດ້ຫຼືບໍ່ໄດ້? ຄົນນີ້ນະ ຍ່າງໄປໄດ້ຫຼືບໍ່ໄດ້? ເອົາ ໄປໄດ້ຢູ່ພີ່ນ້ອງ. ເອີຍ ມາ ຖອຍ ມັນຫ້າມຖອຍຫຼັງເອົາ. ເອີຍ ມາຟາກນີ້ຄືຊິແຫ້ງໜ້ອຍໜຶ່ງຢູ່ ຄິດວ່າເຮົາກໍຍ່າງໄດ້ຢູ່ ຄັນເຮົາຍ່າງໄດ້ ລົດຕ້ອງໄປໄດ້. ເອີຍ ເອີຍ ພໍດີແປະກັບຮົ້ວຂອງເຂົາເຈົ້າເລີຍ. ເອີຍ ໂອ້ ໄດ້ໃຈເດ້ພີ່ນ້ອງ ເບິ່ງແມ ບໍ່ແມ່ນໄປບາດໜຶ່ງ 2 ແມັດພຸ້ນບໍ່ຈັກເນາະ ໄຖສີ່ນີ້ ໄຖເກັດນີ້ນະ. ເອີຍ ອໍ ບອກເລິກໆ. ດິນມັນອ່ອນຊະແລ້ວ. ໂອ້ ເລິກແທ້. ວ້າ ໄດ້ໃຈແທ້ເຮີ ລົດຄັນໃຫຍ່ໆຊີ້ນະ. ເອີຍ ພິລຶກຫຼາຍ. ແຕ່ວ່າການວາງໃບຄັດທ້າຍໄດ້ດີຢູ່ພີ່ນ້ອງ ຄືຮູ້ສຶກວ່າລົດຈະບໍ່ເປເລີຍ ຄຽງຈຶ່ດເລີຍວ່າ. ເອົາ ມາ ມາ ໄປ. ເອີຍ ເຮັດຈັ່ງໃດບາດນີ້? ຄິດວ່າໜ້າຈະເກັບມຸມລັກສະນະດຽວກັນ. ຄິດວ່າໜ້າຈະເກັບມຸມ. ດຽວລໍເບິ່ງອີກແປັບໜຶ່ງ. ສຳລັບແກນີ້ຈະເປັນແກທີສີ່ ເກັບມຸມລັກສະນະໃດ? ຕຶກ ວາງໄປ. ແຕ່ວ່າຍັງວາງບໍ່ສາກກັບຄັນນາບໍ່? ບໍ່ຂະໜານ ບໍ່ຂະໜານກັບຄັນນາຫັ້ນນະເນາະ. ບາດແລກ ເອົາ ຖອຍມາອີກ ວາງລົງ ຈຶກ ບາດທີສອງ. ຂະໜານກັບຄັນນານີ້ແມ່ຄັກ. ຫູ້ ລ່ອນດີປານຫຍັງ ແກ່ຄັນ. ຕໍ່ໄປເຮັດຈັ່ງໃດ? ອາດຈະໄຖກັບຄືນມັ້ງບາດນີ້ ຄິດວ່າຕ້ອງແລ່ນກັບຄືນ ໄຖອອກຂ້າງ. ໄຖອອກທາງຂ້າງເນາະ ວາງລົງໄປ. ເອົາ ເຮັດຈັ່ງໃດ? ບໍ່ໄດ້ລົງຮ່ອງຫວາ? ຢຽບຄູ່ໄປເລີຍ. ເອີຍ ເອົາ ດຽວເຮົາຍ່າງຕາມຫຼັງອີກບາດໜຶ່ງກ່ອນພີ່ນ້ອງ ສຳລັບການໄຖຄືນນີ້. ເອີຍ ແຕ່ວ່າລາວບໍ່ໄດ້ວາງລົງຫຼາຍ ສະເພາະໂຕນີ້ລາວຄ້າຍໆວ່າລາວຈະຂູດເອົາໄອ້ຂີ້ໄຖຫັ້ນລົງຄືນຊື່ໆເນາະ. ເອີຍ ເປັນຈັ່ງໃດ? ໄປ. ເອີຍ ລັກສະນະວ່າຕີກ່ອນຊິໄຖລົງບ່ອນທີ່ວ່າຊ້ອນຄັນຂຶ້ນມາຄືນຊື່ໆ. ເອີຍ ດຽວເບິ່ງແຄມໆນີ້ກ່ອນ. ເອີຍ ນີ້ ໂອ້ ຫຼາຍຄົນກໍຫຼາຍເຕັກນິກ ຫຼາຍສະໄຕ. ຂອງເຈົ້ານີ້ລະແມ່ນໄຖລັກສະນະນີ້ພີ່ນ້ອງ ຕີຂ້າງກ່ອນເລີຍ. ຫຼັງຈາກຊ້ອນຄັນແລ້ວເພິ່ນກໍຕີດິນກັບຄືນ ເພື່ອທີ່ຈະໄຖວົນອອກ. ຄິດວ່າໜ້າຈະເປັນປະມານນັ້ນເນາະ. ເອີຍ ມາເຖິງຈຸດນີ້ແຫຼະ ຈຸດທີ່ວ່າມັນປຽດໆນີ້ນະ. ເອົາມາລຸ້ນເບິ່ງໂຕມັນປຽດໆນີ້ ວ່າມັນຈະຍາກງ່າຍຄືແນວໃດ ຈະມື່ນຕວດໆບໍ່? ເອີຍ ວາງລົງ ໄປ ໄປຫຼືບໍ່ໄປ? ເອົາ ມາຍ່າງຕາມຄັນນາຖ້າເບິ່ງ. ເອີຍ ເກາະຄືນ. ໂອ້ຍ ບໍ່ມີບັນຫາຫຍັງ ຖືວ່າໂອເຄ ເພາະວ່າມັນມີຮ່ອງໄຖຢູ່ແລ້ວເນາະ. ເອີຍ ໂອ້ ບິກໆເລີຍ ປານຊ້າງລຸຍ. ເອີຍ ເອີຍ ຄັກຫຼາຍ ຄັກຫຼາຍ ລົດເອັມຄັນນີ້ M75 ນີ້. ເອີຍ ລົດໃຫຍ່ໆມາລຸຍນາລົມນີ້ກໍ ຫ້ວຍ ກໍຈັກວ່າຢູ່ເດ້ພີ່ນ້ອງເອີຍ. ມື່ນເລີຍວ່າຈັ່ງຊີ້ແຫຼະ ຈົມໄປເລີຍແຫຼະ. ຖອຍມາ ຖອຍມາ ຕັ້ງລຳກ່ອນ. ໂອ້ ສະອອນໃບໄຖພີ່ນ້ອງ ໄຖເກັດບັກໃຫຍ່ໆ. ຄືຊິແມ່ນອັນໃຫຍ່ສຸດແລ້ວບໍ່ ບໍ່ຈັກເນາະ ສຳລັບໄຖລຸ້ນນີ້. ເອົາ ວາງ ວາງ ຕຶກ ໄປໃໝ່ອີກ ວາງໄປໃໝ່ອີກ. ເອົາ ຄິດວ່າລອງເບິ່ງຂ້າງນີ້ດູ ຈະມີບັນຫາບໍ່? ຄິດວ່າບໍ່ໜ້າຈະມີບັນຫາສຳລັບລຸ້ນນີ້. ໄປ ເກັ່ງແທ້ ຢາກຍອມເພື່ອນແທ້ ລົດລຸ້ນນີ້ນະ ມາລົງນາລົມນີ້ ມີແຕ່ມື່ນກັບມື່ນເວີຍ. ເອີຍ ກຳລັງໄດ້ຮອບແລກ ແລ້ວກໍຕີກ່ອນຊິໄຖກັບຄືນຄັນນາ. ລັກສະນະເພິ່ນຈະໄຖອອກຂ້າງເນາະ ຈະຈົ່ງຮ່ອງໄວ້ກາງ. ດຽວເຮົາມາເບິ່ງລີລາຕອນເວລາເພິ່ນເສັດສິ້ນອີກເທື່ອໜຶ່ງ ວ່າເພິ່ນຈະຈົ່ງຮ່ອງ ເພິ່ນຈະກົບຮ່ອງໄດ້ນຽນບໍ່ ສຳລັບໂຊເຟີເຈົ້ານີ້ເນາະ ສຳລັບລົດບິກໆຄັນນີ້ນະ. ເອົາ ເມື່ອກີ້ນີ້ຍ່າງຊາກພໍ່ຕູ້ເຈົ້າຂອງນາ ສອບຖາມຂໍ້ມູນກ່ຽວກັບລາຄາ ໄດ້ອອກມາແລ້ວພີ່ນ້ອງເອີຍ. ຮູ້ສຶກວ່າລາຄາດຽວກັນ ໂຕນີ້ນະ ທັງໄຖທັງປັ່ນພ້ອມ 500,000 ກີບພີ່ນ້ອງ. ສະຫຼຸບແລ້ວ 500,000 ກີບ ທັງໄຖທັງປັ່ນ ກະຄືເກົ່າ ລາຄາເດີມວ່າຊັ້ນຕໍ່ໄປ. ຄືວ່າລາຄານີ້ຫຼາຍຄົນເຂົາກະຈະເອົາລາຄານີ້ແຫຼະເນາະ ລາຄາໄລ່ໜຶ່ງ 500,000 ກີບ ກໍເປັນເງິນ ເງິນໄທ ເງິນບາດກໍຢູ່ປະມານ 800 ບາດພີ່ນ້ອງ ຕໍ່ 1 ໄລ່. ຖືວ່າຜູ້ມີລົດໄຖນີ້ກໍພໍໄດ້ຢູ່ເດ້ພີ່ນ້ອງ ລາຄາງາມສຳລັບຢູ່ ສປປ ລາວ ອີງຕາມສະພາບລົດໄຖມີໜ້ອຍ ຄືເວົ້າຫັ້ນແຫຼະ. ກໍຖືວ່າໂອເຄ ດຽວເຮົາມີແຕ່ຕິດຕາມເບິ່ງຕອນບັດຊິແລ້ວອີກເທື່ອໜຶ່ງວ່າເພິ່ນຈະກົບຮ່ອງໄດ້ຄືແນວໃດອີກເທື່ອໜຶ່ງ. ມາເບິ່ງຊ້າງຢູ່ທີ່ຕົມ ໃຫຍ່ແທ້ໃຫຍ່ວ່າບິດໆເລີຍເດ້. ເອີຍ ດັງສະໜັ່ນຫວັ່ນໄຫວ. ອັນນີ້ຄືລັກສະນະນີ້ໄຖອອກພີ່ນ້ອງ ຈະເປັນຮ່ອງຢູ່ກາງ ຫຼັງຈາກສຳເລັດຈະເປັນຮ່ອງຢູ່ກາງ. ມາແລ້ວ ຖ້ຽວສຸດທ້າຍພີ່ນ້ອງ. ດຽວເຮົາມາເບິ່ງລີລາການກົບຮ່ອງຂອງເຈົ້ານີ້ອີກທີໜຶ່ງ ວ່າເພິ່ນຈະມີເຕັກນິກດີໆບໍ່ ສຳລັບລຸ້ນໃຫຍ່ນີ້ເນາະ ຄູໂບຕ້າ M75 ນີ້ເນາະ. ເອີຍ ເອີຍ ໜັກ ໜັກ. ຫຼົບທາງເພິ່ນກ່ອນແປັບໜຶ່ງພີ່ນ້ອງເອີຍ ມາໃກ້ແລ້ວ. ເອີຍ ກໍຕ້ອງໄດ້ຍົກເປັນຈັງຫວະໄປນຳ ຍັງບໍ່ໝົດອີກໜ້ອຍໜຶ່ງ. ເອົາ ໂອ້ ຍັງເປັນຮ່ອງ ມາເມື່ອກີ້ສັງເກດເຫັນເປັນຮ່ອງຫຼາຍເຕີບພີ່ນ້ອງ. ແຕ່ເບິ່ງເພິ່ນຈະມີການກົບຄືນບໍ່. ເອົາ ເຫຼືອໜ້ອຍໜຶ່ງກໍໄດ້ເກັບຄືກັນ ເພື່ອຄວາມລະອຽດ. ຕຶບ ເຮັດຈັ່ງໃດ ກັບຄືນຫຼືບໍ່ກັບ ຫຼືຈະໄປເລີຍ? ປາກົດວ່າຖອຍຕັ້ງລຳ ເພື່ອຈະກົບຮ່ອງຄືນ ຄິດວ່າໜ້າຈະເປັນປະມານນັ້ນເນາະ. ເອົາ ໂຊເຟີກໍໜຸ່ມນ້ອຍຢູ່. ໄປ ເອີຍ ຖືວ່າລະອຽດຈົບງາມ. ສຳລັບໂຊເຟີຜູ້ນີ້ກໍຄືກັນພີ່ນ້ອງ ຝີມືດີ. ເພື່ອຄວາມລະອຽດໃນການປັ່ນ ເພິ່ນກະກົບຄືນ ກົບຮ່ອງຄືນໃຫ້ອີກໜ້ອຍໜຶ່ງ. ຄັກຢູ່ ຄັກຢູ່. ກະຄລິບວິດີໂອນີ້ກະຈະມີແຕ່ປະມານນີ້ພີ່ນ້ອງ. ສຳລັບການໄຖຝີໄມ້ລາຍມືຂອງເພິ່ນກໍຖືວ່າໂອເຄ ມີການຖົມຮ່ອງຄືນ ເພາະວ່າເລື່ອງລາຄາ ເລື່ອງການເກັບມຸມຕ່າງໆ ກະດັ່ງທີ່ເຮົາກ່າວໄປເບື້ອງຕົ້ນແລ້ວພີ່ນ້ອງ ຖືວ່າລະອຽດສຳລັບລົດຄູໂບຕ້າລຸ້ນໃຫຍ່ລຸ້ນນີ້ເນາະ. ຍັງບໍ່ແລ້ວເດີພີ່ນ້ອງ. ລະອຽດແທ້ຜູ້ນີ້ນະ. ກັບໄປແລ້ວໄດ້ກົບ ແລ່ນກົບກັບມາຄືນອີກໄດ໋. ຖືວ່າກົບຮ່ອງຄືນທັງໄປທັງກັບເລີຍ ສຳລັບໂຊເຟີຜູ້ນີ້ນະ. ເອົາຈົນໃຫ້ທຸກລະດັບປະທັບໃຈ ຈົນວ່າເຈົ້າພາບພໍໃຈພຸ້ນແຫຼະພີ່ນ້ອງ. ເອີຍ ສວຍງາມ ສວຍງາມ. ໂອເຄ ໂອເຄ ສວຍງາມ ກົບຮ່ອງໄປກັບ. ເພິ່ນວ່າຂໍພັກກິນເຂົ້າກ່ອນວ່າຊັ້ນເດ. ກັບພໍດີເຮົາກໍຈະຈົບໄປກັບພາບບັນຍາກາດການກົບຮ່ອງທີ່ສວຍງາມຂອງເພິ່ນນີ້ແຫຼະພີ່ນ້ອງເອີຍ. ກໍຂອບອົກຂອບໃຈທຸກທ່ານທີ່ໃຫ້ການຮັບຊົມ. ໄວ້ເຈີກັນຄລິບໜ້າ. ສຳລັບຄລິບນີ້ໂຊເຟີເພິ່ນຂຶ້ນກິນເຂົ້າພີ່ນ້ອງເອີຍ. ສຳລັບຄລິບນີ້ກໍສະບາຍດີ.